ຈະເລີນເມດຕາທຳ ຈົ່ງມີແດ່ສັດທາຍາດໂຍມທັງຫຼາຍ. ວັນນີ້ອາດຕະມາພາບກໍໄດ້ມີໂອກາດມາທີ່ພະທາດໂພນ ຫຼື ພະທາດໂພນ ຕັ້ງຢູ່ທີ່ເມືອງຈຳພອນ ແຂວງສະຫວັນນະເຂດ ສປປ ລາວ ເປັນພະທາດຄູ່ບ້ານຄູ່ເມືອງ ທີ່ມີຄວາມສັກສິດສູງ, ມີພະທາດບໍລິວານລ້ອມຮອບ, ເປັນສະຖານທີ່ສຳຄັນໃນການຂໍພອນ, ສືບຊະຕາ ແລະ ເປັນທີ່ເຄົາລົບສັດທາຢ່າງສູງໃນເລື່ອງຄວາມສັກສິດ ທີ່ຕັ້ງຢູ່ ນະ ເມືອງຈຳພອນ ແຂວງສະຫວັນນະເຂດ ສປປ ລາວ. ຊາວທ້ອງຖິ່ນຮຽກໃນພາສາລາວວ່າ ພະທາດໂພນ ຊຶ່ງມີຄວາມໝາຍເຖິງເນີນດິນຂະໜາດໃຫຍ່. ຄວາມສຳຄັນ ແລະ ຄວາມເຊື່ອ ພະທາດໂພນຖືເປັນສະຖານທີ່ສັກສິດ ທີ່ຜູ້ຄົນທັງຊາວລາວ ແລະ ຝັ່ງໄທ ນິຍົມເດີນທາງມາທຳບຸນ ໂດຍສະເພາະໃນວັນສຳຄັນໃນທາງພຸດທະສາສະໜາ. ມີຄວາມເຊື່ອໃນເລື່ອງການມາຂໍພອນ, ສືບຊະຕາຕໍ່ອາຍຸ ແລະ ການບົນບານສານກ່າວ, ການແກ້ບົນ. ເມື່ອປະສົບຜົນສຳເລັດຕາມທີ່ຂໍ ກໍຈະນຳຂັນໝາກເບັງ, ດອກໄມ້ ແລະ ຜົນລະໄມ້ມາແກ້ບົນ. ຊຶ່ງເຊື່ອວ່າພະທາດໂພນຈະຊ່ວຍໃຫ້ຜູ້ມາຮັບພອນປະສົບຄວາມສຳເລັດ. ອົງພະທາດມີລັກສະນະງົດງາມ ລອບລ້ອມດ້ວຍພະທາດບໍລິວານ ຢູ່ທ່າມກາງບັນຍາກາດທີ່ງຽບສະຫງົບໃນພະທາດໂພນເມືອງຈຳພອນ. ໃຜເຫັນແລ້ວກໍຂໍໃຫ້ຈະເລີນດ້ວຍອາຍຸ ວັນນະ ສຸຂະ ພະລະ ປະຕິພານ ທະນະສາດສົມບັດດ້ວຍເຖີດ. ສາທຸ.